እት ረዩም ወቅሩብ ነገኩም ተለፍዝዮን ኤረትርያ ትታብዕ ለሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እንዴ ትሌና እግል ዮም ምሴት ዱሉይ ለሀለ አክባር እንቀድመልኩም። አክባር ለቀርብ እግልኩም መሐመድ ጅምዕ መሐመድ ዑመር አና። ካሰልፍ ለዐባይ ርእሱ። ውዛረት ዓፍየት ዮም 30 ማርስ ሐብሬ ዕልብ ስስ አፍገረት። ዕልብላ ዲብ ዐድነ እብ ቫይረስ ኮሮና ለጸበጠው 15 በጽሐ። ዲብ ዳፍዖት ገሽለት ቫይረስ ኮሮና ለፈግረ መምሬሕ እግል ልትሐሸም ሊከት ቀደመት። እዳረት ርኢስ ዶናልድ ትራምፕ ዲብ ዒራቅ ዐሳክር ክምሰል ወሰከት ሸርሐ። ፈረንሰ ለትመራነ 13 ድወል አውሮፓ ወሙዳጽ አፍሪቅያ ድድ እርሃብ ለጅነት ሐዳስ እግል ለአስሳ ዋፈቀየ። እብ ቫይረስ ኮሮና ወለይት ደረጀት ለህሌት አሜሪካ፣ እስክ ደንጎበ ወርሐ አፕሪል እግል ልጽነሕ አማውር ሓለፈት። ሐብሬ ምን ውዛረት ዓፍየት ዕልብ ስስ። ሕኩመት ኤረትርያ እብ ሰበት ዳፍዖት ገሽለት ቫይረስ ኮሮና ለከስስ ትሉሉይ መምሬሕ ተአፈግር ጸንሐት። ምናተ፣ ዲብ ፍዕል ተርጀሞትለ ፈግር ለሀለ መምሬሕ የም ለአለቡ ክየድ ገብእ ጸንሐ። እት አካናት ዕባደት፣ መሕበራይ መናሰበት ፈራሕ ወከራህ፣ ክምሰሌሁመ ዲብ ለትፈናጠያ መአሰሳት ሂበት ከደማት ልተላሌ ህለ። እብ ብዝሒ መጀማዕ ኢዐቂብ መሳፋት እት ለትአስፍ ደረጀት ባጽሕ ህለ። እሊ ዲብ ኩለ እዲነ ክምሰል እሳት ዐልመት ዲብ ልልዔ ሞት ሰብብ ለሀለ ቫይረስ፣ እት ለትፈናተ ድወል እዋን ብጽዓ ልትዐለን ምንመ ሀላ፣ መምርሒታት እብ ደረጀት መዋጥኒን እግል ልትነፈዝ፣ እብ ለከስሰን መአሰሳት ሕኩመት ምስዳር እግል ትትነሰእ ዋጅብ ቃኑን ቱ። እብሊ አሳስ፣ ዲብ ረአስለ ቀደም እለ ለፈግረ መምሬሕ እሊ ለተሌ ቅሩር ሀለ። ሐቴ፣ ልጥሬ ለሀለ ሀመሌ ወኪደት እግል ልትከራዕ፣ ምን ፈጅር 31 ማርስ ሰነት 2020 እንደ አንበተ፣ መምሬሕ ዲብ ረአስለ ከይዶ ጀሃት እበ ከሱሰን መአሰሳት ምስዳር እግል ትትነሰእ ቶም ቱ። ክልኤ፣ ምን ፈጅር 31 ማርስ ሰነት 2020 ሰዓት 6 ግረ አድሐ እንደ አንበተ፣ መጣዒም፣ አካናት ስተይ ወብዕድ ዐማይል እብ ብዝሒ ለልትከበተ መአሰሳት ሂበት ከደማት እግል ክልኤ ሳምን ልትደበአ። እትለን መአሰሳት ለሸቁ ሸቃላ ምን ሽቅል ኢልዳጎኖም። ማህየቶም ታመት ምነ ሸቁ ዲቡ መአሰሳት ልትደፍዖ። ሰለስ፣ መፍርየት መአሰሳት፣ ባንካት፣ ፈርመሽያት፣ ደካኪን ናብራ ወምህም ሓጃት እስትህላክ ፍቱሕ ጸንሕ። አርበዕ፣ ደፍዕ ማይ፣ ከህረበት፣ ተለፎን፣ ክል ዓይለት ለኢለአትሐዜ ሐረካት እግል ልትከራዕ ዲብ ወቅት ብዕድ ልትዐዴ። ደፍዕየት ኪሉሊት ህዬ ግራሁ ትትደፈዕ። ሐምስ፣ ምን እለ ለተሐደደት ዕለት እንደ አንበተ፣ ጀልሳት መሓክም ዲብ ኩሉ ደረጃት ድቡእ ቱ። ቅድያት ወመውዕድ ዲብ ወክድ ብዕድ ልትዐዴ። ስስ፣ መአሰሳት ሕኩመት፣ በህለት ውዛራት፣ እዳራት፣ በዐል መዝ፣ መፎድያት ወብዕድ፣ እግለ እብ ሕኩመት ፈግር ለሀለ መምሬሕ ዲብ መአሰሳቶም ሽሙይ እግል ልትነፈዝ ለሰደ አግቡይ ሽቅል እግል ልትለው ጀብር። እሊ ለከስስ ተፋሲል እግል ልትለአክ እቶም ቱ። ዓፍየት ወደሐን ምን ለዐል ኩሉ። ዐውቴ እግል ገቢል፣ ውዛረት ዓፍየት፣ 30 ማርስ 2020። እት ወጠንያይ መዐመል ዓፍየት ፍሕስ ለገብአ እግሎም ሰለስ መዋጥኒን ቫይረስ ኮሮና ጻብጦም ክምሰል ጸንሐ ውዛረት ዓፍየት ሐበረት። ሰልሲቶም ሐቴ ወለት ወክልኦት ሕጻን ክጡጥ ጀው እንዴ ኢልበጥር ምን ካርጅ አስክ ኤረትርያ ለአተው ቶም። ዐማሮም ህዬ ምን 48 ሰነት አስክ 60 ሰነት በጽሕ። እሎም እንዴ ትወሰከው፣ ዕልብለ ዲብ ኮሮና ቫይረስ ለሐመው መዋጥኒን 15 ጋብእ እለ። እግል እሎም ሐማይም ለለአትሐዜ መታብዐት ወመራዐት ገብእ እግሎም ህሌት። እግል ዳፍዖት ገሽለት ቫይረስ ኮሮና እበ ከስሶም ጀሃት ሕኩመት ወሜርሐት ደያናት ለፈግረ መምሬሕ፣ መደረትለ ሕማም እብ ዋጅብ ሰበት ኢትፈሀመት ልትከየስ ሰበት ሀላ እግል ልብጠር ወጅብ። እተ ሐልፈየ ሰለስ አምዕል ዲብ አብያት ክስታን ደብረጼን ቅድስት ማርያም፣ ቅዱስ ሚካኤል ጸጸራት፣ ዲብ አካናት ደፍዕ ከህረበት፣ ዐዳጋታት፣ ለትፈናተ መአሰሳት መናሰባት ሐዘን ለዐለ ተጀምዕ፣ ለተሀየበ መምሬሕ ለከይድ ወለገሽለት ለኬልም ቱ። እሊ ተቅሪር ታምም ምንመ ኢገብእ ለትመጽእ መደረት ለለርኤ ቱ። ዐቂብ መሳፋት ዲብ ዳፍዖት ገሽለት ቫይረስ ኮሮና አሳሲ ክምሰልቱ እንዴ ሸርሐው፣ ለሰብ መቅደረት ዲብ ቀበት ስስ አምዕል ለገብእ ለገብአት ትግበእ ምስዳር ሐቆ ኢትነስአት፣ ኦሮት ነፈር ሐ 33,000 ነፈር፣ 500 ነፈር ሐቆ ለሐመው ምስዳር እግል ትትነሰእ ሐቆ አንበተት ዝያድ 4000፣ 2000 ነፈር ሐቆ ለሐመው ምስዳር ሐቆ ትነሰአት ህዬ ዝያድ 8000 ነፈር ክምሰል ልትጸበጦ እንዴ ሸርሐው፣ ዐቂብ መሳፋት እጅትማዕየት ዲብ ፍዕል እግል ልውዐል ክምሰል ቡ ልትሐሰቦ። ሰበቡ ህዬ፣ ዐደዊ ቫይረስ ኮሮና እብ ቅሩታዩ ክምሰል ብርካን ሰበት ልልዔ፣ ፈዓልየትለ ፈግር መምሬሕ ላዝም ቱ። ሕኩመት ኤረትርያ ለዲብ ዝያድ 200 ድወል ወውላያት ዝያድ 700,000 እንዴ ጸብጣ፣ ሰበብ ሞት ዝያድ 34,000 ነፈር ጋብእ ለሀለ ሕማም ቫይረስ ኮሮና እግል ትክራዕ፣ አብጠሮት አርድየት አስሐበቦቱ እግል ልግበእ ለቀድር ዝያድ 10 ነፈር ለልአሻርክ ተጀሜዕ፣ ሰፈርያት ጀው፣ ደቢእ መአሰሳት ተዕሊም፣ እተ ክምሰልሁመ አብጠሮት ኩሉ ጅንስ መአሰሳት ሸዐብ ለከምክም ምስዳራት ናሰት ህሌት። ለሜርሐት ደያናት ለፈግረ መምሬሕ፣ ኩለን አብያት ክስታን ወመሳግድ፣ ሸዐብ እብ ሕበር ለሻርክ ዲቡ ከደማት ለለአባጥራ፣ ኩሉ መናሰባት ፈረሕ ወከራህ ምን አቃርብ እንዴ ኢለሐልፍ እብ ገበይ ጨቢብ ገብእ። እት ወክድ ሐዘን ለገብእ ሰላም እብ እደይ እተ ክምሰልሁመ መትአካብ ወአትቃባል ተርፍ ለልብል ብእቱ። ምናተ ዲብ ፈዓልየቱ እብ ደረጀት አፍራድ ልግበእ ወመአሰሳት ሀመለ ለልትርኤ ሰበት ሀላ፣ እሊ እንዴ ባጥራ እግል ደንጎበ ሸዐብ ወወጠን ዲብ ፍዕል እግል ልውዐል ቡ። እብ ዋጅብ ዲብ ፍዕል እግል ልውዐል ህዬ፣ ለከስሶም ጀሃት ዶር ዐቢ ምንመ ቦም፣ ክል መዋጥን ዓፍየት ወደሐን ርሑ ወዓይለቱ እግል ልዕቀብ መስኡልየት ክምሰል ቡ እግል ልፍሀም ለአስትህል። እት ለትፈናተ ድዋራት ዐድነ ለሀለ አግቡይ ፈዓልያት ለፈግር መምሬሕ ወዲቡ ለልትርኤ ኪደት ለከስስ እብ ስወር ለተላ ለፋይሐ ሐብሬ ዲበ መጽእ ወክድ እግል ንቀድም እግልኩም ቱ። እት መዲነት ዐሰብ ፈዓልየት ናይላ እግል ዳፍዖት ቫይረስ ኮሮና ምን ወክድ ዲብ ወክድ ለፈግር መምሬሕ እግል ትትአከድ መታብዐት መራቀበት እግል ትግባእ ስካን ትላከው። እግል ኤሬና ዲብ በሀበው ሐብሬ፣ እብ ዔማታት አክባር ዐድነ ወሰብ መቅደረት ዓፍየት ገብእ ለሀለ አትፋዝዖት ፈህሞም ወፈዛዐቶም እተ ክምሰልሁመ ሕማም እግል ልዕቤ ክምሰል ሰድዮም እንዴ ሐብረው፣ ዲብ ፈዓልየት ለፈግር መምሬሕ ለልትርኤ ኢመትሐሳር እግል ልብጠር ትላከው። እት ዐድና ክእኒ ለመስል ገሽለት ዶል ትትርኤ፣ ደሐንካ ወደሐን ብዕዳም እብ ግዕባቡ ህዬ፣ ደሐን ሙጅተማዕ አውለውየት ለለህይብ ዓዳት ወዐቂደት ክምሰል ሀላ እንዴ ሸርሐው ለረአዮም ሀበው። ፈዓልየትነ ናይለ እብ ውዛረት ዓፍየት ወሜርሐት ደያናት ፈግር ለሀለ መምሬሕ ላዝም ሰበት ቱ፣ ክል ነፈር እት ፍዕል እግል ለአውዕሉ ተሐሰበው። በጢር ከደማት መዋሰላት ሸዐብ ወመዳርስ ዲብ ዳፍዖት ለገሽለት ዶር ዐቢ ምንመ ቡ፣ ምን ሕማም መብቅያይ እግል ልድሐኖ፣ ዲብ አብያቶም ክምሰል ልትገሰው ለገብአው አጀኒት እንዴ ትጀመዐው፣ ኩረት ዲብ ልተልሀው ዶል ልትረአው እግል ልብጠሮ ምኑ ለወጅብ ክምሰልቱ ለረአዮም ለሀበው እብ ተውሳክ አትፋቀደው። መስኡል ፈርዕ ውዛረት ዓፍየት አቅሊም ግብለት በሐር ቀያሕ አሰይድ አሰፋው ነጋሲ እብ ጀህቱ፣ ለአቅሊም ምስል የመን፣ ጅቡቲ ወኢትዮጵያ ሰበት ልትሓደድ፣ እግል ሀወኖት ለገሽለት ለሕማም ፈዓልየት ቀዋኒን ላዝም ክምሰልቱ አትአመራ። ረዘቆት እት ለትፈናተ ድዋራት ዐለም ለሀለው እብ ሰብ መጅሙዓት ሸበካት እጅትማዕያት ፓልቶክ፣ EPLF፣ ህግደፍ ቪዥን ሩም ለሸቁ መዋጥኒን እግል ሰዳይት ዓይለት ሹሀዳ ተበረዓት ማል ሀበው። ምን ውዛረት ዐመል ወራዕዮት እጅትማዕየት ለበጽሐተነ ሐብሬ ክምሰል ለሐበረቱ፣ ለተሀየበ ማል ዝያድ 60,000 ዶላር አሜሪካ፣ ሐድ 11,000 ዩሮ፣ 1500 ዶላር ካናዳ፣ እተ ክምሰሌሁመ 100 ዶላር አውስትራልያ ወ100 ፈረንካት ስዌስራ ከምክም። እብ አሳስ ለሐብሬ፣ ዲብ አሜሪካ ለነብሮ 54,829 ዶላር፣ ሆላንድ ለነብሮ 10,480 ዩሮ፣ ዲብ ሽዌደን ለነብሮ 2,892 ዶላር አሜሪካ፣ እት ብሪጣንያ ለነብሮ 2,622 ዶላር አሜሪካ፣ እት አውስትራልያ ለነብሮ 673 ዶላር አሜሪካ፣ 100 ዶላር አውስትራልያ፣ እት ካናዳ ለነብሮ 1550 ዶላር ካናዳ፣ ዲብ ስዌስራ ለነብሮ 305 ዶላር አሜሪካ ወ100 ፈረንካት ስዌስራ፣ እት ጀርመን ለነብሮ 450 ዩሮ፣ ዲብ ኩዌት ለነብሮ ህዬ 300 ዶላር በርዐው። ሓይሳም ወሓይሳት መጣበላትና ለእግሉ ታበል ዐልኩም አክባር ዐድ ቱ፣ ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። እዳረት ርኢስ ዶናልድ ትራምፕ ዲብ ዕራቅ ዐሳክር ክምሰል ወሰከት ዔማታት አክባር ምን ለባካት ሐበረው። ሀደፍ መሃም ዴሽ ሚሊሻ ዕራቅ ዐመልየት ዐስከሪ እግል ልግበእ ክምሰል ቀድርመ ብዝሓም ወግሞም ለህይቦም። ለሚሊሻ ዲብ መዲነት ባግዳድ ዲብ በህላ መዓስከራት ህጁም ወዱ ክምሰል ጸንሐው ለተሐመ አሜሪካ፣ ድዶም ሐረከት ዐስከርየት እግል ትንሰእ ተአነብት ክምሰል ህሌት ዲበ ሐልፈት አምዕላ ሻርሐት ዐለት። ምናተ ብዝሒላ ዲብ አቅሊም አልአንባር ክምሰል ሸፍ ልትሀደግ ለህለ ዴሽ አስክ እላ ኢተአመረ። አሜሪካ ምን ኢራን ወሚሊሻ ዕራቅ እግል ትምጸእ ለትቀድር ፈርሀት እግል ትጋቢ፣ ዲብ ዕራቅ ሕገ ሚሳልየት እግል ትውጠት ስታት ክምሰል ባመ እት ተሐብር ጸንሐት። እለ ሐረከት ዐስከርየት ሐዲስ ሕኩመት ዕራቅ ዲብ በዐድ ለሀለ ዴሽ አሜሪካ እግል ልፍገር ዲብ በጠልብ ዲብ ለህሌት ወክድ ሰበት ቱ፣ ዲብ በዐድ መቃወመት እግል ሊዚድ ክምሰል ቀድር መሐልሊን ዐስከርየት ሸርሖ። ምጅልስ ዕራቅ ዲብ ዐዱ ለሀላ 5000 ዴሽ አሜሪካ እግል ልፍገር ዲብ አንበት ወርሕ ዮናይር ሰነት 2020 ቀራር ክምሰል አፍገራ ልትዘከር። ምናተ ርኢስ ዶናልድ ትራምፕ ዲብ ዕራቅ መንዕ እግል ልቀርር ክምሰል ቀድር ሐቆለ ሐዘረ ለቀራር አስክ አዜ ዲብ ፍዕል ክምሰል ኢወዐለመ ልትዘከር። ሀለዮት አሜሪካ ዲብ ዕራቅ ዲበ መንጠቀት መሳልሕ ስትራተጂ እግል ተአክድ ምህም ክምሰልቱ ህዬ መሐልሊን ዐስከርየት ለአክዶ። ፈረንሳ ለትመርሐን 13 ድወል አውሮባ ወምውዳቅ ጸሓይ አፍሪቅያ ድድ እርሃብ ለአመመት ለጅነት ሐዳስ እግል ለአስሳ አተፈቀየ። ወካይል ድወል እዲ እለን ሰለስ ዮመቴን ዲበ ወደዉ ቴሌ ኮንፈረንስ ህድግ ዲበ እትፋቅየት ክምሰል በጽሐውመ ተሀደገ። ሀደፍ ለለጅነት ለዲብ መንጠቀት ምውዳቅ ጸሓይ አፍሪቅያ እብ ዓመት ማሊ፣ ቡርኪናፋሶ ወኒጀር ህዬ እብ ፍንቱይ ሱዱፍ ለሀላ መሻክል እርሃብ እግል ልትሀወን ክምሰልቱመ ህዬ ልትሸረሕ። ለፊራሮ ዲብ ከረም ሰነት 2020 ረስሚ ክምሰል ተአነብት ዲብ ሰነት 2021 ዲብ ፍዕል ክምሰል ልብዕልመ ህዬ ልትሀደግ ሀለ። ፈረንሳ እለ ለጅነት ሐዳስ ዲብ መንጠቀት ምውዳቅ ጸሓይ አፍሪቅያ ድድ እርሃብ ገብእ ለሀላ ሐምለት ዐስከርየት ለአስተደ ክምሰልታመ ተሐብር። ምናተ፣ እሊ ስታት ሐዲስ ለዲባ መንጠቀት ለሀላ መሻክል አምን እግል ኢልኬልሞ መሐልሊን ፈርሀቶም ሸርሖ። ዲብ መንጠቀት ቅሩር ለሀላ እብ ፈረንሳ ለልትመራሕ ዴሽ ሕፍዝ ሰላም መነዘመት ምጅልስ ቅራን ለመሻክል እግል ልትሀወን አስክ እላ ለአግደዩ ዶር ክምሰል አለቡመ ህዬ ልትሸረሕ። እብ ቅያስ ሕማም ቫይረስ ኮሮና ዲብ አወለይት ደረጀት ለህሌት አሜሪካ፣ እግል መራቀበት ገሽለት ለፊራሮ መምሬሕ ትሩድ አስክ ደንጎበ ወሬሕ አብሪል እግል ልጽናሕ ርኢስ ዶናልድ ትራምፕ ዲብ ዮም 29 ማርስ አማውር ሐዲስ ሓለፈ። ርኢስ ትራምፕ እብ ተውሳክ ዲብ መራቀበት ለገሽለት እብ ሰበት ለገብእ ለሀላ ጅህድ ዲብ ሀበዩ ሸሬሕ ዲበ መጽእ ክልኤ ሳምን ቅያስ ለገሽለት ቫይረስ ኮሮና ለትመጽእ ሞት እግል ሊዚድ ክምሰል ቀድርመ ሐበረ። ርኢስ ትራምፕ እሊ ሸሬሕ እሊ ለህይብ ለሀላ ዲብ አሜሪካ ቅያስ ለሐመው ዲብ ዝያድ 140,000፣ ቅያስ ለሞተው ህዬ ዲብ ሐድ 2500 ክምሰል ወሰከ ዲበ ልትሸረሕ ዲበ ለሀለ ወክድ ቱ። እብ ደረጀት እዲነ እብ ሕማም ቫይረስ ኮሮና ለሞተው አንፋር ዕልቦም ዝያድ 34,000 ለሐመው ህዬ ዝያድ 724,000 ክምሰል ዜዳ ተቃሪር ዓፍየት ዲብ ለሐብሮ፣ 22,000 ምን ለሞተው ዲብ ድወል አውሮባ ክምሰልቶም ልትሀደግ። እብ አሳሰ ተቅሪር ዲብ ኢጣልያ ሐድ 11,000፣ እስፓንያ ዝያድ 6800፣ ፈራንሳ ሐድ 2600፣ ብሪጣንያ 1200 ማይታም ህለው። እት ኢጣልያ እበ አትነሰአት ምስዳር ትርድት ቅያስ ሞት ክል አምዕል አሰር ሕድ ነቀስ ክምሰል ሀላ ሀይአት ዓፍየት ምንመ ሐብረው፣ ዲብ ሐልፈ 24 ሰዓት 756 እበ ቫይረስ ክምሰል ሞተው ብዝሔ ለትጸበጠው ህዬ ዲብ ሐድ 79,000 ክምሰል ዜዳ ተአምረ። እምበል እሊ ሕማም ለአንበተ ዲብ ቻይና አርበዕ አምዕል አሰር ሕድ ለሕማም ክምሰል ኢሰጀላ ተሐብር ህሌት። ዲብ ሐልፈ አምዔላት ዲብ ቻይና ምን ድወል ብዕዳት እበ መጽአው ሙሳፍሪን ሕማም መጽአ ክምሰል ጸንሐ፣ ሕኩመት ለዐድ እንዴ ሸርሐት፣ ኩሉ ጅንስ ሰፈርያት እግል ልብጠር ክምሰል ቀረረት ልትአመር። ለሕማም እግል ልትከረዕ ለትፈናተ ድወል ለትፈናተ ምስዳራት ነስአ ምንመ ሀለያ፣ ዐደዮት ወሞት እበ ትወቀለት ጠጠላሌ ክምሰል ህሌት ተቃሪር ለሐብሮ። እት ወርሕ ዲሰምበር ሰነት 2019 ዲብ ቻይና ለአትረአ ቫይረስ ኮሮና ዲብ እሊ ወክድ እሊ ዲብ ዝያድ 200 ድወል ወውላያት ልልዔ ህላ። እሊ ክእኒ ዲብ እንቱ መነዘመት ምጅልስ ቅራን ዲብ መዲነት ኒውዮርክ ለሀላ መክተባ እቱ ለሸቁ 86 አንፋራ እበ ቫይረስ ክምሰል ጸበጠው ዲብ ዮም 29 ማርስ ዲበ አፍገረቱ ሸርሐት አምረት። ለመነዘመት ዲበ ሸርሐት ድድ ለቫይረስ ለገብእ ግድለ እድንያይ መዓወነት አግደ መአሰሳት ክምሰልታ ህዬ ሸርሕ ህሌት። ሓይሳም ወሓይሳት መጠበለትና እግል ዮም ምሴት ዱሉይ ለዐለ አክባር ዴላ ታማ። ሰላመት ንትርኤ።